མཛད། ང་ཏང་རི་བ་ཅན་མི་མང་སྐོར་ནེ་ཏེ་ནེ་འི་གུན་ནི་ཀ་ནང་བསགས་མཛད་དེ་ཏེ་ནེ་ང་ཏང་ཡུལ་བོ་འི་ཙོགས་ཟུར་མོ་གུན་ན་སྐྱོད་པིན། ཌོག་ཊར་ལེ་འི་ཌིག་རི་མི་ན་སྐྱོད་དེ་ཞིབ་གསལ་མཛད་དེ་མོལ་ཅེས་ལ་ཐུགས་རྗེ་ཆེ། ཇུ་ལེ་ཆེ། ཇུ་ལེ། ཇུ་ལེ། ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གི་གནས་ཚུལ་ཀུན་དང་པོ་ང་པདྨ་སྒྲོན་མཚམས་མ་སང་སྔོན་ལ་མི་མང་ཚང་མ་ལ་ཞུ་བ་ཁག་ཅན་ཅིག་ཀོ་བིད་19 ནི་ནད་ཡམས་ཞག་པ་ཞག་རྒྱས་སེ་ཡོད་མཁན་པ་གཟིགས་ཏེ་མི་མང་གུན་ནེ་ཀོ་བིད་འགོག་ཐབས་སི་ཐབས་ལམ་ལ་མོ་གསུམ་མི་ཀ་ལག་ལེན་འགལ་མེད་ཅོ་མཛད། ཁ་རས་སལ་ལ་མཛད། གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཡང་ཕྱག་ཀུན་ཏུས་ཏུས་སི་ཀ་སིལ་ལེན་བཞུགས་ས་མཛད། ཀ་ས་ད་གནས་ཚུལ་ཁག་ཆེ་གུན། གླེ་རྫོང་ངི་ District Disaster Management Authority ཌི་པ་དང་རྫོང་དཔོན་ནི་ཐོ་རེ་ཕི་ཏོག་ནེ་ཕར་ལ་ཚིར་ཚིར་ཚིར་ལ་ལོག་ཌའུན་བཏང་ཅེས་ཨིན་མཁན་ནི་སྐོར་ལ་དེ་རིང་གསར་འགོད་ཚོགས་པ་ཞིག་པོ་ལ་མཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་ཀོ་བིད་19 ནད་ཡམས་སི་འགོག་ཐབས་ཅོ་ཅེས་སི་སྐོར་ལ་དེ་རིང་འཛིན་སྐྱོང་གུན་དང་སྤྱི་འཐུས་གུན་མཉམ་པོ་ཚོགས་པ་ཞིག་པོ་ལ་མཛད་ཐོག་ལ་དྭགས་གཞུང་མངའ་སྡེའི་ནང་ང་ Subordinate Services Recruitment ཁྲིམས་གུན་སྒྲུབ་བཅུག་ཅེས་སི་སྐོར་ལ་ལམ་སྟོན་པ་ཨུ་མང་ན་རུ་ལེ་བཞུགས་སེ་ནང་ང་ཚོགས་པ་ཞིག་ཚོགས་ཐོག་ཡང་སྲི་ན་གར་དང་གླེ་བར་རེ་ཡུལ་ལེ་ལྡན་ནི་གཞུང་ལམ་ཆེན་མོ་བརྒྱུད་དེ་ལ་དྭགས་ལ་སྐྱོད་མཁན་བེས་པ་གུན་ནི་ཀ་ནེ་ཊེག་སི་རིན་མཐོ་ཅོས་ཏེ་ཡོད་མཁན་ནི་སང་ཐེ་བ་ལེན་ནིན་ཡོད་མཁན་གུན་ནི་ཀ་ནེ་གུན་ནི་རུཊ་པར་མིཊ་འཐེན་ཅེས་ཨིན་མོལ་ཏེ་ཀར་གིལ་ལི་ ARTO གསལ་པོ་ཅོ་མཛད། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། དག་ས་རང་འབྱོར་མཁན་ནི་གནས་ཚུལ་ཞིག་ནང་བཞིན་རྫོང་ངི་ District Disaster Management Authority ལེ་ཁྲི་པ་དང་རྫོང་དཔོན་ཤྲི་ཀཱནྟ་བཱ་ལ་ས་ཧེབ་སུད་སི་ཐོ་རེ་མཚན་ནི་ཆུ་ཚོད་9 ནེ་ཕར་ལ་ཚིར་ཚིར་ཚིར་ལ་ལོག་ཌའུན་བཏང་ཅེས་ཨིན་མཁན་ནི་སྐོར་ལ་ཤད་ད་མཛད། मंडे सुबह 5 बजे तक weekend corona curfew Leh डिस्ट्रिक्ट में रहेगा। उसमें मूवमेंट और एक्टिविटीज में कंप्लीट रिस्ट्रिक्शन रहेगा। Only certain categories को फंक्शन करना अलाउड रहेगा, वो मैं आपको बताऊंगा। सबसे पहली कैटेगरी जो गवर्नमेंट एम्प्लॉयज है हमारे, जिनकी सैटरडे को रोस्टर ड्यूटी होगी और भी अदर्स जो हमारी इंस्टीट्यूशंस है, उनके गवर्नमेंट एम्प्लॉयज, उनको मूवमेंट अलाउड होगी on production of valid ID। उसके बाद हमारे judicial officer, official staff, उनका भी मूवमेंट अलाउड होगा। फिर हमारे essential emergency services like health and family welfare, उसमें government, private medical establishment, hospital, diagnostic centres, testing lab, clinics, pharmacies, optician, जो medical oxygen suppliers है और रिलेटेड जो भी हेल्थ से रिलेटेड है, वो सारी एक्टिविटीज अलाउड रहेगी। उसके बाद police, prison, home guard, civil defence, जो एयरपोर्ट पे हमारा ऑफिसर जो स्टाफ है, ड्यूटी करता है एयरपोर्ट पे, उनकी भी मूवमेंट अलाउड रहेगी। डिजास्टर मैनेजमेंट और हमारी बाकी essential services, water, electricity, food, civil supply, telecom service provider और कोविड-19 में जो हमारे डिस्ट्रिक्ट एडमिनिस्ट्रेशन में जो ऑफिसर, ऑफिशियल्स कोविड-19 में ड्यूटी दे रहे हैं, उनकी मूवमेंट भी अलाउड रहेगी। उसके बाद कुछ कमर्शियल और प्राइवेट एस्टेब्लिशमेंट भी है, जैसे petrol pump, LPG bottling plant है हमारे यहाँ, cold storage, warehouses, ATM, private security agencies, उनका भी हमने मूवमेंट अलाउ किया। Armed forces paramilitary movement, वो भी अलाउड रहेगी। ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་གླེ་རྫོང་ངི་ནང་ང་ཀོ་བིད་དི་གནས་སྟངས་བིངས་ཏེ་ཡོད་མཁན་ནི་སྐོར་ལ་གྲོས་བསྡུར་མཛད་ཅེས་དང་ཀོ་བིད་ཝེག་སི་ནེ་ཤན་ནི་ལས་ཀུན་རྫོང་ངི་ནང་ང་འགྲུལ་ལེན་ཡོད་མཁན་ནི་སྐོར་ལ་ལྟ་རྟོག་ཚད་ལེན་ཅེས་སི་ཕིའ་དེ་རིང་རང་སྐྱོང་ཚོགས་པའི་འཛིན་སྐྱོང་ཀུན་དང་སྤྱི་འཐུས་ཀུན་མཉམ་པོ་བི་ཌིའོ་ཀོན་ཕ་རེན་སི་བརྒྱུད་དེ་ཚོགས་པ་ཞིག་ཚོགས་ཏེ་ནོག། ཨི་ཏུས་སྡེ་དཔོན་ནི་རང་སྐྱོང་ཚོགས་པ་དང་རྫོང་ངི་གཞུང་འཛིན་གྲ་སྒྲིག་པའི་ཕྱོགས་ནེ་རྫོང་ངི་ནང་ང་ཀོ་བིད་19 ནད་ཡམས་འགོག་ཐབས་སི་ཕིའ་ལས་སེལ་སྲུལ་མཁན་ཀུན་ནི་སྐོར་ལ་སྤྱི་འཐུས་ཀུན་ལ་ཤད་ད་མཛད་ཐོག་ཚོགས་པའི་སྐབས་འཛིན་སྐྱོང་ཀུན་དང་སྤྱི་འཐུས་ཀུན་ནི་དང་དེ་རིང་ང་ནད་ཡམས་རྒྱས་སེ་ཡོད་མཁན་པའི་ཨི་ཏུས་པའི་ནང་ང་རྫོང་ངི་མི་མང་ཀུན་ལ་དཀའ་ལས་སྣ་ཚོགས་སི་གདོང་ལེན་ཅོ་དགོས་སེ་ཡོད་མཁན་ནི་སྐོར་ལ་ཤད་ད་མཛད་ཐོག། ཨི་ཏུས་སྡེ་དཔོན་ནི་ཀོ་བིད་19 ནི་གདོང་ལེན་ཅོ་ཅེས་སི་ལས་འགུལ་བརྟན་པོ་དང་དྲང་པོ་གྱུར་བཅུག་ཅེས་སི་ཕིའ་སྤྱི་འཐུས་ཀུན་ནི་རོགས་མཛད་དགོས་མོལ་ལེན་ཅིག་མེ་ལེ་ཚེས་3 མི་ཞག་ག་རང་སྐྱོང་ཚོགས་པའི་སྤྱི་འཐུས་ཀུན་ལ་ཀོ་བིད་ཝེག་སིན་སལ་ཅེས་ཨིན་མོལ་ཏོག། ཨིན་ན་ཏུས་ལ་ཁོང་ངི་མེ་ལེ་ཚེས་1 ནེ་ཕར་ལ་འགོ་འཛུགས་ཆ་ཅེས་ཨིན་མཁན་ཀོ་བིད་ཝེག་སི་ནེ་ཤན་ནི་ལས་འགུལ་ལི་ནང་ང་འོས་པ་གྱུར་ཏེ་ཡོད་མཁན་གྲོང་མི་ཚང་མ་ལ་ཝེག་སིན་ལེན་དགོས་ཤེས་ཁག་ཅན་ཨིན་མཁན་ནི་སྐོར་ལ་མི་མང་ཀུན་ནི་ནང་ང་ཧ་གོ་སྤེལ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཐོག། ཨིན་ན་ཏུས་ལ་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་རྫོང་ངི་ནང་ང་ཀོ་བིད་ནད་ཡམས་སི་འགོག་ཐབས་སི་ཕིའ་རང་སྐྱོང་ཚོགས་པ་དང་རྫོང་ངི་གཞུང་འཛིན་གྲ་སྒྲིག་པ་གཉིས་ཀོའི་ཕྱོགས་ནེ་གལ་ཏེ་དགོས་འཛོམས་ཆ་ན་རྫོང་ངི་ནང་ང་ཚིར་ཚིར་ཅོས་ཏེ་ལོག་ཌའུན་བོར་ཅེས་སི་སྤ་སྤེ་དང་མགྱོགས་པ་ཐག་བཅད་ལེན་ན་མཛད་ཅེས་སི་རེ་བ་ཡོད་མཁན་ནི་སྐོར་ལའང་ཤད་ད་མཛད། ཧྲན་ཏེ་ཆ་ཅེས་མ་ནོག། འཇིགས་པ་མ་ཆ་ཅེས་སི་སྤེ་ར་མེད་ད་ནོག། མ་བན་ཆེན་མོ་ལུས་ཤེས་སང་མ་ནོག། འོ་སྡོམ་མེ་ཏུས་ཏུས་སི་ཀ་ནམ་ནམ་ཅིག་འོ་ཤེས་ཡོད་ནང་ཏེ་འོ་ནེ་ཀ་ཚོང་ཁང་ངུན་ང་ཏང་སྤེ་བཅུག་ཅེས་སི་སྤེ་ར་ཡོད་དེ་ནོག། ཙམ་ཞིག་ཡང་ཨེ་སེན་ཤལ་ཙམ་ཞིག་ཡོད་དང་ཧོ་ང་ཏང་མ་ནེ་ཧ་ཏི་ཡུ་ནེ་འགྲོ་དོན་ཚང་མ་སྤེ་ཅེས་སི་ནོག། ག་རི་འུ་ནང་ང་ཏང་ཨེ་མར་ཇེན་སི་ནང་ང་ཀ་འུ་ན་འོ་སྡོམ་མེ་ཏེ་འུ་ནེ་ནང་ང་ཏང་འགྲུལ་ཅེས་སི་ནོག། ཏེ་ནེ་འོ་ཏེ་བོའི་ནང་མི་མང་སང་ཏེ་ན་ཞུ་བ་ཨིན། འི་ཙོགས་གལ་ཏེ་ཐག་ཆད་ནན་ཏེ་བན་ཅོ་ཅེས་སི་ཟུག་ཐག་ཆད་འགྲིག་ཆ་ན་ཏེ་ནེ་ཏེ་བོའི་ནང་ཀུ་ག་ངེ་ཞེ་རོགས་ཟ་ཅེས་པོ་མ་ཁག་ཅན་ཨིན་ནོག། བ་ཀི་ངེ་ཞ་ཨེ་སེན་ཤལ་སབ་ལའི་སི་ཕི་ཡ་ཚོད་མ་ཨིན་འགྲོ་ཡང་ང་ཏང་བ་ཀི་ཚོང་ཁང་ངི་ཀ་ནེ་ཅ་ལག་ཞག་དང་འོ་སྡོམ་མེ་ཅ་ལག་ཉོ་དགོས་ཤེས་ཞིག་འགྲོ། ཏེ་འོ་ནེ་ན་ངེ་ཞ་མ་ནེ་འོ་བརྒྱལ་ཐོང་བཅུག་ཅེས་མ་ནོག། ཏེ་ཀ་ངེ་ཞ་འོ་བརྒྱལ་ལེབ་བཅུག་ཅེས་སང་མ་ནོག། མ་ཀི་ཨིན་ནའང་རོགས་ཟ་ང་ཏང་ཚང་མ་རོགས་ཟ་ཏེ་ཅིག་སོང་སྟེ་མ་ནེ་ང་ཏང་འི་ཀོ་བིཌ་ནད་ཡམས་པའི་ཀ་ནེ་ཐར་ཅེས་མ་ནོག། ཏེ་ནེ་ལ། District Disaster Management Authority ལེ་ཕྱོགས་ནེ་ཀོ་བིཌ་19ནི་ནད་པའི་གྲངས་ཀ་རྒྱས་སེ་ཡོད་ཁན་བོ་གཟིགས་ཏེ་རྒྱ་ལམ་དང་གནམ་གྲུ་བརྒྱུད་དེ་ལེབ་བེ་ཡོད་ཁན་བེས་པ་གུན་ནི་ཀ་ལྟ་རྟོག་བོར་ཅེས་སི་ཚིར་ཀ་གུན་མང་ང་སྟན་པོ་ཅོས་ཏེ་ཡོད་དེ་ནོག། འི་བོ་ནང་བཞིན་ཡུལ་ལི་གཞན་ཁག་ནེ་ལེབ་བེ་ཡོད་ཁན་བེས་པ་གུན་ནི་RT-PCRའི་རི་པོརྚ་ནེ་གེ་ཊིབ་བེ་མི་ཚུགས་པ་ཁོང་གུན་རྫོང་ངི་གཞུང་རྩིས་པའི་ཕྱོགས་ནེ་ཧོ་ཊེལ་དང་གེསྚ་ཧའུས་གུན་ནི་ནང་ང་གྲ་སྒྲིག་ཅོས་ཏེ་ཡོད་ཁན་ཨིན་སི་ཊི་ཊུ་ཤ་ནལ་ཀོ་རན་ཊིན་ལ་བོར་ཅེས་སི་ནོག། ཨིན་ན་ཙོགས་ལ་སྐྱེལ་འདྲེན་ཁམས་བདེ་ལས་ཁུངས་དང་MCL གུན་དང་བསྟུན་ཏེ་ཚིར་ཀ་གུན་ནི་ཀ་ལག་ལེན་ཅོ་ཅེས་སི་ཕི་ཡ་སྐོས་ཏེ་ཡོད་ཁན་ནོ་ཌལ་ཨོ་ཕི་སར་དང་ཨ་སིས་ཊེནྚ་ནོ་ཌལ་ཨོ་ཕི་སར་གུན་ནི་གཟིགས་རྟོག་ལེན་ནེ་ཡོད་དེ་ནོག། ལ་དྭགས་གཞུང་མངའ་སྡེ་ནང་ང་མདང་ཀོ་བིཌ་ནི་ནད་པ་137 རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། འི་ཁྲོད་ནེ་ནད་པ་127 ལེ་རྫོང་ནེ་དང་ནད་པ་10 ཀར་གིལ་རྫོང་ནེ་རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་ཏེ་ཡོད་ཁན་མི་ཌི་ཡ་བུ་ལེ་ཊིན་ནང་བཞིན་མདང་ལ་དྭགས་སི་ནང་ང་ཀོ་བིཌ་པོ་ཟི་ཊིབ་ནད་པ་སོ་མ་116 ངོ་རྟགས་སོང་སྟེ་ནོག། དག་ས་རིང་ལ་ལེ་རྫོང་ངི་ནང་ང་ཀོ་བིཌ་པོ་ཟི་ཊིབ་ནད་པ་1585 དང་ཀར་གིལ་ལི་ནང་ང་97། བསྡོམས་ལ་དྭགས་སི་ནང་ང་ཀོ་བིཌ་པོ་ཟི་ཊིབ་བི་ནད་པའི་གྲངས་ཀ་1682 སི་ཀ་ལེབས་ཏེ་ཡོད་དེ་ནོག། འི་ཁྲོད་ནེ་ནད་པ་97 ལ་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ཡོད་དེ་ནོག། མི་ཌི་ཡ་བུ་ལེ་ཊིན་ནང་བཞིན་མདང་ཚུགས་པ་ལ་དྭགས་སི་ནང་ང་ཀོ་བིཌ་19ནེ་རྒྱལ་ཅེས་སི་ཚད་བརྒྱ་ཐོག་ནེ་87ནི་ཀ་ལེབས་ཏེ་ཡོད་དེ་ནོག། ཨིན་ན་ཏོས་ལ་མདང་ལེ་སྐུ་ཞབས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་992 ཁ་ཚེ་ཅེག་པོསྚ་ཀ་བེས་པ་50 དང་ཨུབ་ཤི་ཅེག་པོསྚ་ཀ་བེས་པ་ལྔ་གུན་ལ་སི་ཀྲི་ནིང་ཅོས་ཏེ་ནོག། ཨིན་ན་ཏོས་ལ་སེམ་པལ་1136 བརྟག་དཔྱད་དི་ཕི་ཡ་བཀལ་ཏེ་ཡོད་དེ་ནོག། མེ་ཚེས་1 ཡང་ན་གཟའ་སྤེན་པ་ནེ་ཕར་ལ་རང་ལོ་18 ནེ་44 ཚུགས་པའི་གྲོང་མི་གུན་ལ་ཀོ་བིཌ་ཝེག་སི་ནེ་ཤན་ནི་ཁག་བཞི་པའི་ནང་ལོགས་ཀ་ཀོ་བིཌ་ཝེག་སིན་བཏང་ཅེས་སི་ནོག། འི་བོ་དང་འབྲེལ་ཏེ་མདང་ནེ་ཕར་ལ་ཝེག་སིན་ལེན་ཅེས་སི་ཕི་ཡ་རེ་ཇིས་ཊ੍ރེ་ཤན་མཛད་ཅེས་སི་ལས་སིར་འགོ་འཛུགས་སོང་ཚར་ཏེ་ནོག། ཨིན་ན་ཏོས་ལ་དེ་རིང་ཀོ་བིཌ་ཝེག་སི་ནེ་ཤན་ནི་ལས་འགུལ་འགྲུལ་ལེན་ཡོད་ཁན་ནི་ཁག་གི་ནང་ང་ལེ་རྫོང་ངི་གསར་སྤེལ་པ་འཐུས་མི་གུན་དང་ལེ་རླུང་འཕྲིན་ཁང་དང་རྒྱང་མཐོང་ཁང་ངི་གནས་ཚུལ་སྡེ་ཁག་གི་ལས་བྱེད་པ་གུན་ལ་ཀོ་བིཌ་ཝེག་སིན་སལ་ཏེ་ནོག། དེ་རིང་པྲ་སར་བྷ་ར་ཏི་ངའི་ལས་བྱེད་པ་ཚང་མ་ལ་འི་ཧའུ་སིང་ཀོ་ལོ་ནི་ཀོ་མིའུ་ནི་ཊི་སེན་ཊར་རི་ཀ་ཝེག་སི་ནེ་ཤན་བཏང་སྟེ་ཚང་མ་ཁམས་བདེ་གྲངས་པོ་བདེ་མོ་འདུག་ལེ། དེ་ནེ་ང་ཞེ་ཚང་མའི་ཕྱོགས་ནེ་གཞུང་རྩིས་གྲ་སྒྲིག་པ་ནང་ཁམས་བདེ་ལས་ཁུངས་ལ་ཐུགས་རྗེ་ཆེ་ཞུ་ཅེན། ང་ཞ་འི་ཀ་ཝེག་སི་ནེ་ཤན་ནི་ཕི་ཡ་བོ་ཏེ་འི་ཀ་པྲ་ཡོ་རི་ཊི་བེ་སིས་སི་ཀ་ང་ཞ་ཝེག་སི་ནེ་ཤན་བོ་བཏང་སྟེ་དེ་ནེ་ཐོ་རེ་ཡང་ཞུ་བ་ཞིག་ཨིན། ཐོ་རེ་མེ་ཏེ་ཚེས་1 ནེ་ཕར་ལ་རང་ལོ་18 དེ་སང་ཆེ་གྲོང་མི་ཚང་མ་ལ་ཝེག་སི་ནེ་ཤན་བཏང་ཅེས་སི་ནོག། དེ་ཕི་ཡ་རང་རེ་ཇིས་ཊ੍ރེ་ཤན་ཅོས་ཏེ་ཝེག་སི་ནེ་ཤན་བཏང་སྐྱོད་ད་ཟད། དེ་ནེ་ཁ་ཤས་གུན་བཏགས་ཏེ་ཀོ་བིཌ་19 ནེ་འགོག་ཐབས་སི་ཕི་ཡ་ཐབས་ལམ་གུན་ནི་ཀ་དམ་པོ་དམ་པོ་ལག་ལེན་མཛད་དེ་འཇིག་སྐྱོད་ད་ཟད། ཇུ་ལེ། ཀར་གིལ་རྫོང་དཔོན་སན་ཏོཤ་སུག་དེ་བའི་ཤབ་ཨེ་ག་དིར་དང་རམ་ཟན་ནི་རིང་ལ་གཞན་ཡང་ཆོས་ཚོགས་ཀུན་དང་འབྲེལ་ཏེ་གྲ་སྒྲིག་ཀུན་དང་ཀོ་བིཌ་19ནི་ཀོན་ཊེན་མེན་ནི་ཚིར་ཀ་ཀུན་ནི་སྐོར་ལ་དེ་རིང་རྫོང་ངི་ཆོས་ཚོགས་སོ་སོའི་འགོ་སྐྱོང་ཀུན་དང་མཉམ་པོ་ཁམས་བདེ་ལས་ཁུངས་སི་དཔོན་པོ་ཀུན་དང་མཉམ་པོ་ཚོགས་པ་ཞིག་ཚོགས་ཏེ་ནོག། कुछ फैलने का खतरा है, एहतियात जरूर कर लेना चाहिए। उस एहतियात के अंदर में जहाँ मेरी जगह रश है, इन पर भी हमें नजर करनी चाहिए ताकि न फैले। मेरे कहने का मतलब कि फायदा हो। क्योंकि एडमिनिस्ट्रेशन ऑब्वियसली बहुत ज़्यादा इस पे फोकस्ड काम कर रहा है और हम इंश्योर करेंगे कि और भी ज़्यादा मेहनत करें इसमें। बट अवाम जब तक हमारे साथ नहीं देगी तब तक हम भी क्या ही कर लेंगे। हम ऑर्डर पास करेंगे, ऑब्वियसली हम फाइन लगा लेंगे, बट घर घर जाके तो पुलिस भी चेक नहीं कर सकती। ལ་དྭགས་གཞུང་མངའ་སྡེ་སབ་ཨོར་ཌི་ནེཊ་སར་བི་སེས་སི་ཁྲིམས་གུན་ནི་སྐོར་ལ་མདང་གཞུང་མངའ་སྡེ་ལབ་སྟོན་པ་ཨུ་མང་ནར་ཝལ་ལི་འགོ་སྐྱོང་ནང་ཇེ་ནེ་རལ་ཨེཌ་མི་ནིས་ཊ੍ރེ་ཤན་ཌི་པཱརཊ་མེནཊ་ཏི་སབ་ཨོར་ཌི་ནེཊ་སར་བི་སེས་ཁྲིམས་གུན་ནི་སྐོར་ལ་ལྟ་རྟོག་དང་བསྐྱར་ཞིབ་མཛད་ཅེས་སི་ཕིའ་སྐོས་ཏེ་ཡོད་ཁན་ཀ་མི་ཊིའི་འཐུས་མི་གུན་ནི་ཚོགས་པ་ཚོགས་ཏེ་ནོག། ཨི་ཏོས་ཀ་མི་ཊིའི་འཐུས་མི་གུན་ནི་ལས་བྱེད་པ་གུན་ནི་གོ་ས་སྤར་ཅེས་ཀྱང་ད་ལས་སྣེ་ཀ་ལེན་ཅེས་སི་ཕིའ་ཡོན་ཏན་ནི་ཚད་གུན་ཐག་བཅད་ཅེས་དང་ཕོགས་དང་འབྲེལ་ཡོད་དོར་ས་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཨི་ཏོས་སྐྱེལ་འདྲེན་ རྩེ་ཕུད་དི་ལས་སྣ་སྐོར་གཡེང་དང་བཟའ་བཏུང་དང་སྤུས་ཀའི་ལས་ཁུངས་གུན་ནི་ཕིའ་སབ་ཨོར་ཌི་ནེཊ་སར་བི་སེས་རི་ཀྲུཊ་མེནཊ་ཁྲིམས་གུན་ལ་ནང་ང་སལ་ཏེ་ནོག། ཨེ་ཏོས་ལབ་སྟོན་པ་ཨུ་མང་ནེ་རུ་ལེ་ GAD ཡ་བདུན་ཕྲག་གི་ནང་ང་ལན་རེ་རེ་ཨི་ཀ་མི་ཊི་ཚོགས་པ་བོ་ད་མཛད་དེ་ལས་ཁུངས་གུན་ནི་ཕིའ་ SSRA ཁྲིམས་གུན་ཐག་བཅད་ཅེས་སི་ལས་སིར་གུན་ཤུགས་ཆེ་བཏང་དགོས་མོལ་ཏེ་བཀའ་སལ་ཏོག། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ཀོ་བིཌ་ཀེར་ཡུ་ནིཊ་ལེ་ཁག་ཁུར་པའི་ཕྱོགས་ནེ་འབྱོར་ཁན་གསར་སྤེལ་ཡི་གེ་ནང་བཞིན་ཨོལ་ཨིན་ཌི་ཡ་ཀོང་རེས་ཀ་མི་ཊི་ཁྲི་པ་སོ་ནི་ཡ་གྷན་དྷི་དབུ་སྐྱོང་ངི་ནང་ང་ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ཁྲི་པ་ངག་དབང་རིག་འཛིན་ཇོ་རིའི་ལབ་སྟོན་ནང་བཞིན་ཀོང་རེས་ཀ་མི་ཊིའི་ཕྱོགས་ནེ་ལེ་དང་ཀར་གིལ་རྫོང་གཉིས་ཀོའི་ནང་ང་ཀོ་བིཌ་ཀེར་ཡུ་ནིཊ་སོ་སོ་གཉིས་བཙུགས་སེ་ཡོད་དེ་ནོག། ཀོང་རེས་ཀོ་བིཌ་ཀེར་ཡུ་ནིཊ་ལེ་ཁག་ཁུར་པ་འགྱུར་མེད་རྡོ་རྗེ་ཤད་ད་མཛད་ཅེས་ནང་བཞིན་ཁོང་ངི་སྡེའི་ཕྱོགས་ནེ་ཀོ་བིཌ་19 ནི་ནད་ཡམས་གདོང་ལེན་ཅོ་ཅེས་སི་ནང་ང་ཌིས་ཊིག་ཌི་ཟཱས་ཊར་མེ་ནེཇ་མེནཊ་ཨོ་ཐོ་རི་ཊི་ལེ་དང་མཉམ་པོ་ཕྱོགས་སྐྱོར་མཛད་ཅེས་ཨིན་མོལ་ཏེ་རྫོང་ངི་ DDMA ཡ་ཁྲི་པ་དང་རྫོང་དཔོན་ནི་མཚན་ནི་ཀ་ཕྱག་བྲིས་ཤིག་ཕུལ་ཏེ་ཡོད་དེ་ནོག། ཕྱག་བྲིས་ནང་བཞིན་ཊེ་རི་ཊོ་རི་ཡལ་ཀོང་རེས་ཀོ་བིཌ་ཀེར་ཡུ་ནིཊ་ལེ་ཕྱོགས་ནེ་སྐོར་གཡེང་པ་དང་ལ་པ་གུན་ཏེ་ན་ཙོགས་ལ་རྫོང་ཁག་གི་ལྡན་ནི་ཀོང་རེས་ཀ་མི་ཊིའི་འཐུས་མི་གུན་ནི་རོགས་དང་མཉམ་པོ་ཀོ་བིཌ་ཨི་ཁྲིམས་གུན་ནི་སྐོར་ལ་མི་མང་གུན་ནི་ནང་ང་ཧ་གོ་སྤེལ་ཅེས་དང་དགོས་གཞི་ཁག་ཅན་ནི་ཅ་ལག་གུན་དགོས་སེ་བཏང་ཅེས་སི་ཐོག་ག་གཞུང་རྩིས་གྲ་སྒྲིག་པ་རོགས་མཛད་ཅེས་ཨིན་མོལ་ཏོག། ཟླ་བཞི་ཙམ་མི་སྟིང་ནེ་སྲི་ན་གར་དང་ལེ་བར་ཡུལ་ལི་ལྡན་ནི་གཞུང་ལམ་ཆེན་མོ་བེ་ཅེས་དང་ཀོ་བིཌ་19 ནི་ནད་ཡམས་ཡུལ་ལི་ཁག་ཚང་མའི་ནང་ང་རྒྱས་སེ་ཡོད་ཁན་ཨི་དུས་པའི་ནང་ང་གཞུང་ལམ་ཆེན་མོ་བརྒྱུད་དེ་ལ་དྭགས་ལ་ལོག་སྟེ་སྐྱོད་དེ་ཡོད་ཁན་སློབ་ཕྲུག་གུན་གྲོང་མི་རྒན་པ་གུན་དང་བེས་པ་གུན་ལ་ཇམ་མུ་དང་སྲི་ན་གར་ནེ་ཊེག་སི་རིན་གུན་གུས་པོ་ལེན་ནིན་ཡོད་ཁན་ནི་སྐོར་ལ་སྤྱི་ཚོགས་དྲ་རྒྱའི་ནང་ང་འུ་ཡ་སྤེལ་ལིན་ཡོད་ཁན་ནི་སྐོར་ལ་ལྟ་རྟོག་མཛད་ཅེས་སི་ཕིའ་ལས་སིར་ཧྲུལ་ལིན་ཡོད་ཁན་ནི་སྐོར་ལ་ང་ཞའི་ཀར་གིལ་ལི་འཐུས་མི་ཨ་ནཱ་ཡད་ཨ་ལི་ཀར་གིལ་ལི་ ARTO ཁ་དིམ་ཧུ་སེན་དང་མཉམ་པོ་ཞལ་ལྟ་སལ་དུས་ཁོང་ངི་ཊེག་སི་གླ་ཆ་གུན་ནི་སྐོར་ལ་གསལ་པོ་ཅོ་མཛད་དེ་ཅིག་གི་ཟུག་མོལ་ལ་མཛད། ཟ་ར་བའི་ཏང་སི་རྒྱབ་ན་དོ་ཌི་ཝའིཌ་ཌེཌ་བ་ཅིན་ 10 པེ་སེན་ཇར་རི་ཀ་ 6+1 ནི་ཀེ་པེ་སི་ཊི་ཡོད། 6+1 ནི་ག་རི་རེ་རེ་ཡང་ལི་ཧ་ཟ་ཨ་གར་ཀ་ཏོ་ཁོང་ག་རི་ཀ་ཏོ་ཀོ་ལིས་ཡ་ཟའི་ལོ་ཀ་ཏོ་ཨིན་ན་ཀ་ཏོ་ནི་ཁོང་19 རུ་པེ་ 44 པེ་ས་ཁོང་པེ་མེནཊ་བར་གོས་སེ་འདུག། ད་ཏེ་ཊེག་སི་ཌ་རའི་བར་སག་ཨོ་པ་རེ་ཊར་སག་མ་ལི་ཀན་སག་དེའོ་ང་ཅི་ཞུ་ཨིན། ལ་མ་ཡུ་རུ་ས་གནས་སི་སྤྱི་འཐུས་ཌོག་ཊར་དངོས་གྲུབ་རྡོ་རྗེས་ས་གནས་སི་ནང་ང་གཙོ་གཞུང་ངི་འཆར་གཞི་ཇལ་ཇི་ཝན་མི་ཤན་ནི་ཀ་ལས་སིར་ཧྲུལ་ལིན་ཡོད་ཁན་གུན་ནི་སྐོར་ལ་འཐུང་ཆུའི་ལས་ཁུངས་སི་ཨེ་སིས་ཊེནཊ་ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་དང་ཇུ་ནི་ཡར་ཨིན་ཇི་ནི་ཡར་གུན་དང་མཉམ་པོ་གཟིགས་རྟོག་ལེན་ན་མཛད་ཏོག། ཨི་དུས་ཁོང་གུན་ནི་དོང་ཁར་རྡོ་བར་མ་དང་གོང་མ་ཏེ་ན་ཙོགས་ལ་སྟག་མ་གཅིག་དང་ལ་མ་ཡུ་རུ་གུན་ནི་ནང་ང་རྒྱ་ཆེན་མོའི་ལྡན་ནི་ཀ་ཞིབ་དཔྱོད་མཛད་དེ་གམ་ཡུལ་ཚོགས་སི་འཐུས་མི་གུན་དང་མཉམ་པོ་གྲོས་བསྡུར་མཛད་དེ་ནོག། ཡང་གམ་ཡུལ་ཚང་མའི་ནང་ང་ཝ་ཊར་རི་སོརས་ཀ་མི་ཊི་ཞུས་ཏེ་ཚོགས་པ་བཙུགས་ཏེ་ཁོང་གུན་ནི་ཨི་སྒྲིག་རིམ་ཧྲུལ་ཅེས་ཨིན་ཁན་བོའི་ཀ་ལྟ་རྟོག་བོར་ར་མཛད་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གི་འགོ་སྐྱོང་ངི་ནང་ང་དང་འཛིན་སྐྱོང་གུན་དང་རྫོང་ངི་བཟའ་བཏུང་དང་སྤུས་ཀའི་སྐོར་རི་ལས་ཁུངས་སི་སྡེ་བཞི་གི་སྐལ་བཟང་གླིང་དང་སྐ་རེ་ཁྲོམ་མི་ནང་ང་ཚོང་ཁང་གུན་ནི་གཟིགས་རྟོག་མཛད་དེ་ཀོ་བིཌ་ SOP གུན་ནི་ཀ་ལག་ལེན་ཅོ་ཨིན་ཡོད་མི་ཡོད། ཚོང་རིན་སྦྱར་ཏེ་ཡོད་མི་ཡོད་དང་ཅ་ལག་གུན་དུས་ཚད་སྟན་ཏེ་ཡོད་ཁན་ནང་བཞིན་བཙོང་ཨིན་འདུག་ག་མི་འདུག་ཨི་ཚང་མའི་སྐོར་ལ་ལྟ་རྟོག་མཛད་ལེན་ན་མཛད། ཨི་དུས་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གི་ཚོང་ཁང་གུན་ནི་གཟིགས་རྟོག་ལེན་ཁན་ནི་སྐོར་ལ་ཨི་ཟུག་མོལ་ལ་མཛད། ཏེ་ནེ་ང་ཡ་ EC ཞིག་གོ་ན་ང་ཡ་ཨེན་ཕོརས་མེནཊ་ཊིམ་ CAPD ཨེན་ཕོརས་མེནཊ་ཊིམ་གུན་དང་ང་ཏང་ལེ་བ་ཟར་སྐམ་པ་རི་སྐལ་བཟང་གླིང་སྐ་ར་ཅོག་ལམ་སར་བས་སྟེན་ SNM ཡོད་ཁན་ཧ་ཊི་གུན་ཏེ་གུན་ནི་ཀ་སབ་ཟི་ཧ་ཊི་ཨིན་ནོག་ཡ་ཇེ་ནེ་རལ་སི་ཊོར་ཨིན་ནོག་ཡ་ཅི་ཀན་ཧ་ཊི་ཏེ་ཚང་མའི་ཀ་ང་ཡ་གཟིགས་རྟོག་ཅོ་ཅེས་སི་ཕི་ཡ་སོང་སྤིན། ཏེ་ན་སབ་ཟི་རིན་གུན་ནི་ཀ་ཁ་སྐར་ངའི་རིན་གུན་ནི་ཀ་ཧྲན་ཏེ་དེན་བོར་པིན། ཙམ་ཞིག་སབ་ཟི་རེཌ་ལིསཊ་སུ་དོ་དུ་ལ་བོར་ཅེས་མི་ཅར་ཆེན་མེ་ཀ་ཌི་ཅེས་ལ་ཚང་མ་ཞུ་བ་ཕུལ་སེ་ཡོད། དོ་ན་མཉམ་པོ་ཅི་ཀན་ཧ་ཊི་གུན་ནི་ཀ་རྙིང་པ་མང་པོ་ཡོང་འདུག་ཟེར་ལོན་ཚོར་ཏེ་ཚང་མ་ལྟ་ཅེས་ལ་སོང་པིན། ཨིན་ནའང་ཇ་ག་ཁ་ཅིག་ཀ་མེ་ནེ་ཏེ་མང་པོ་རུལ་ཁན་ཏེ་ཟུག་མི་རུག། ཨིན་ནའང་ང་ཏང་མི་མང་ལྷན་རྒྱས་ལ་ཏེ་ན་ཞུ་བ་ཕུལ་ལེད། ཡ་རྙིང་པ་ཨིན་འགྲོ་ཡ་རེཊ་གུན་ཨིན་འགྲོ་ཏེ་གུན་ནི་ཀ་མི་མང་ལྷན་རྒྱས་སང་ཏེ་ན་ཁག་པོ་ན་མ་མཛད། རེཊ་གུན་མང་པོ་མི་སལ་ཅེས་ཏེ་ན་ཟོ་རྙིང་པ་ཅ་ལག་མི་ནམ་ཅེས་ཏེ་ནེ། ལ་དྭགས་རང་སྐྱོང་ཚོགས་པའི་ཆུ་ཤོད་ས་གནས་སི་སྤྱི་འཐུས་མིར་ཟ་ཧུ་སེན་སྤྱི་འཐུས་མུམ་ཏཱཛ་ཧུ་སེན་དང་བྷ་ར་ཏི་ཡ་ཇན་ཏ་ཡུ་བ་མོར་ཅ་ལེ་རྫོང་ངི་ཁྲི་པ་གཞོན་པ་ན་ཟིར་ཧུ་སེན་གུན་རང་སྐྱོང་ཚོགས་པའི་སྡེ་དཔོན་དང་ཐུག་ག་མཛད་དེ་ཆུ་ཤོད་རྫོང་ཁག་ག་སབ་ཌི་བི་ཇན་ནི་ཚད་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ཡང་སྡེ་དཔོན་ནི་ཐོག་ག་མགྱོགས་པ་ལས་སིར་ཧྲུལ་ཅེས་སི་བློ་ཁེལ་སལ་ལ་མཛད་ཏོག། ཨིན་ན་གུ་དང་པོ་དེ་རིང་ན་སུལ་ཐོན་ཇུ་ལེ། कोविड की दूसरी वेव से बचें। मेहरबानी करके इस बीमारी को समझने की कोशिश कीजिए। ये बीमारी लाइटली मत लीजिए, क्योंकि मैं इस बीमारी का खामियाजा भुगत चुकी हूँ। Last year 2020, 28th of जुलाई मेरे हस्बैंड इसी बीमारी से एक्सपायर हो गए। इसी बीमारी की वजह से मुझे इतना बड़ा खामियाजा भुगतना पड़ा। लोग इस बीमारी को इतना ज़्यादा लाइटली ले, ना डिस्टेंस मेंटेन कर रहे हैं और ना ये मास्क यूज़ कर रहे हैं, और जहाँ पे भी गैदरिंग में मास्क यूज़ नहीं करते हैं। मैं सबसे यही इल्तिजा करती हूँ, तो पहले मास्क इस्तेमाल करिए, हैंड वॉश करिए, डिस्टेंस मेंटेन करिए, क्योंकि ये इस बीमारी का कुछ भी पता नहीं चलता है कि ये कहाँ से क्या होता है और इंसान कब कैसे, इंसान के साथ क्या होता है, क्या नहीं होता है और इंसान मरने की कगार तक पहुंचता है। National health mission Jammu Kashmir द्वारा जनहित में जारी।